ሰኒ ወላም ወሰኒ ማስያማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ ናይ እለ ሰዓት ዱሉይ ለሀለ አክባር ልቀርብ እግልኩም። አድም ሳልም ሐሪሽ ከሰልፍ ርእስ አክባር። ዮም እብ ጋፍ ሐውሳት ላቦራቶሪ 39 መዋጥኒን ኮሮና ቫይረስ ክምሰል ረክበ ተአከደ። ውዛረት ዓፍየት ፊራሮ ፍድኢት እበር ፖልዮ ስርግልት ክምሰል ዐለት ሸርሐት። ዲብ አቅሊም ግብለት እት አግቡይ አትመቃርሖት ርያደት ለረከዘ ተእሂል ተህየበ። እት ናይጄርያ ለኢትደለው ስሉሓም ህጁም ወደው። እት ፊሊፒንስ ለወድቀት ጥያረት ዝያድ 50 ነፈር ሞተው ዲባ። እት ጀዛይር ባርዶባስ ወሴንት ቪንሰንት ብቆት ሞጅ መደረት አጅሬት። ምን አርእስ አክባር ዲብ ተፋሲሉ። ዮም 5 ጁላይ ዲብ መራክዝ ክልኩል አቃሊም ምግብ፣ ቅብለት በሐር ቀያሕ፣ ግብለት በሐር ቀያሕ ወዐንሰበ እበ ጋፍ ሑሳት ላቦራቶሪ 39 መዋጥኒን ኮሮና ቫይረስ ክምሰል ረከበ ዲቦም ተአከደ። ምን እሎም 22 ዲብ አስመረ አቅሊም ምግብ፣ ስስ ዲብ አቅሊም ቅብለት በሐር ቀያሕ በህለት አርበዕ ዲብ ግንዳዕ፣ ክልኦት ዲብ ባጼዕ፣ ሐምስ ዲብ አቅሊም ግብለት በህለት ሰለስ ዲብ ደቀምሐሬ፣ ኦሮት ዲብ መንደፈራ፣ ሐቴ ዲብ ዐዲ ቀዬሕ፣ ሐምስ ዲብ ዐሰብ አቅሊም ግብለት በሐር ቀያሕ ወኦሮት ዲብ ከረን አቅሊም ዐንሰበ ክልኩላም ምነ ለዐለው ቶም። እሊ ክእነ ዲብ እንቱ ለቫይረስ እንዴ ረክበዮም ዲብ እስብዳልያት መራዐየት ዓፍየት ገብእ እግሎም ለጸንሐት 43 ዲብ አቅሊም ምግብ፣ 29 ዲብ አቅሊም ግብለት ወ18 ዲብ አቅሊም ጋሽ በርከ እብ ዓመት ቴስዐ መዋጥኒን እንዴ ሐየው እስክ መሳክቦም ሱርሓም ህለው። እብ አሳስ እሊ፣ ዐደድለ ኮሮና ቫይረስ ለረክበዮም መዋጥኒን እስክ እለ ዮም 6127 ባጽሕ ሀላ። 5808 እንዴ ሐየው ለሳርሐው፣ 25 ለሞተው ወ294 ህዬ እስክ እለ ዲብ እስብዳልያት ሐን መራዐየት ዓፍየት ለህለው ቶም። ውዛረት ዓፍየት ዮም 5 ጁላይ ሰነት 2021። ውዛረት ዓፍየት ፊራሮ እብ እበር ለትትሀየብ ፍድኢት ፖልዮ ስርግልት ክምሰል ዐለት ሸርሐት። ተፋሲል እሊ ከበር ምን ዓሻ እስማንዳር ልተላሌ። ውዛረት ዓፍየት እግል ዳፍዖት ለእብ ሸክል ገሽለት ዲብ ድዋርነ ዲበ ህለያ ድወል ለትረአ ሕማም ጠቢዐቱ ለበደላ ቫይረስ ፖልዮ፣ እብ ደረጀት ወጠን ለወዴተ ፊራሮ እብ እበር ለትትሀየብ ፍድኢት ስርግልት ክምሰል ዐለት ሸርሐት። ላምን ዮም 23 እስክ 27 ጁን ዲብ ኩሉ ምዴርያት ወእዳራት ደዋይሕ ለገብአት፣ ዲብ አስዑድ ለልትሀየብ ፍድኢት ፖልዮ 93 ምእታይት፣ ማጥመጦረ ለገብአ ተውዜዕ ቫይታሚን ኤ ህዬ 97 ምእታይት ክም ዐላ፣ ዲብ ውዛረት ዓፍየት መስኡል ወጠንያይ በራምጅ ፍድኢት አሰይድ ቴድሮስ ይሕደጎ እግል ኤሪና ሐበራ። እተ ፊራሮ ምን ወርሕ ፌብርዋር ሰነት 2016 ወሐር ለአትወለደው አጀኒት እብ እበር ለትትሀየብ ፍድኢት ፖልዮ ነስኦ ዲብ ህለው፣ ምን ስስ ወሬሕ አስክ ሐምስ ሰነት ለዓማሮም አጀኒት ህዬ ቫይታሚን ኤ ክምሰል ተህየበው ለሐበረ አሰይድ ቴድሮስ፣ ሰብ ሽርከት ሽቅል፣ ዋልዴን ወሬፍዐት ለአርአወ መዓወነት ሐመደ። ለፊራሮ እግል ትሰርገል ውዛረት ዓፍየት 656 ውሕደት ፍድኢት ወሐድ 2000 ሰብ ምህነት እብ አላቶም እት ፍርርት ክምሰል ዐለት አትአመራ። ናይላ መጽእ ወክድ በራምጅ እበ ከስስ ህዬ አሰይድ ቴድሮስ፣ ዲብ አወላይ ርቡዕ ሰነት 2022 ሰረጣን አፍርሕም ለዳፍዕ ፍድኢት ምን ሴዕ አስክ አርበዕ ሰነት እግል ለዓማረን አዋልድ እግል ትትሀየብ መዳሊት ጋብእ ክም ሀላ እንዴ ሸርሐ፣ ለበራምጅ እግል ልትዐወት ውዛረት ተዕሊም ወብዕዳም ሰብ ሽርከት መሻረከቶም እግል ለአዚዶ ትላካ። እት ዐድና ፍድኢት ድድ ቲቢ፣ ፖልዮ፣ ሒቅ ሒቆ፣ ሕማም ሐለቅም በህለት ዲፍቴርያ፣ ቲታኑስ፣ ሐሊቦ፣ ሩቤላ፣ ማረር ከብደት በህለት ሄፓታይትስ ቢ፣ ኢንፍሉዌንዛ ጅንስ ቢ፣ ኒሞኮካል ባክቴርያ፣ ሮታቫይረስ፣ ያብሶ፣ እብ ዓመት 13 ጅንት ፍድኢት እግል አጀኒት ምና ልትወለዶ ዲብ ወክድ እንዴ አንበተት፣ እብ ገበይ ንዝምት እብ ተክተት ክምሰል ትትሀየብ ልትአመር። መፈውድየት ዓዳት ወርያደት አቅሊም ግብለት፣ ዲብ አግቡይ አትመቃርሖት ርያደት ለረከዛ እግል 52 መስኡሊን አፍርዐት ዓዳት ወርያደት ዲብ ምዴርያት እተ ክምሰልሁመ፣ አንፋር መፈውድየት ፈደሬሽን ባስኬትቦል አቅሊም ግብለት ተእሂል ሀባ። እሊ ምስል ፈደሬሽን ባስኬትቦል ኤረትርያ እበ ገአት መዓወነት ለትነዘመ ተእሂል፣ እብ አንፋር መርከዝ በቃዐት ምህናት ኤረትርያ እምባትካላ ለተህየባቱ ለዐላ። ለተእሂል ለለአሸቄ አብሳር ወዲብ ፍዕል ለአተንከበ አትመቃርሖት፣ አሀምየት ሜርሒት ራትዐት ወፍገሪት ለቡ ሽቅል፣ ሀደፍካ እቱ እግል ትብጻሕ ለሰዴ ትልም ኤተኖት ወእግል ሰርገሉ ከዲም፣ ወራታትካ እብ ወቅት ቀየሶት፣ እዳረት ወመራቀበት ዋጅበት ውድየት፣ ለመድ ሕፍዘት እት ሽቅል ሕበር፣ ለመድ ሕፍዝ እት ሽቅል ሕበር፣ ፈዓልየቱ ለተተቅድር አርድየት አጥፈሖት ለልብል ወብዕድ አርእስ ለከምክም ዐላ። ለደርሰው ዲበ ሀበው ረአይ፣ አሀምየትለ እሉ ነስአው አምር እንደ ዘክረው፣ እተ ዲብ ምዴርያት ለሸቁ አንፋር እንደ ሓለፈው እብ ፍዕል እግል ልሽቀው እቡ ክምሰልቱ ገለድ በይአው። ሙዲር ዓም ፈሬዕ ዓዳት ወርያደት አቅሊም ግብለት አሰይድ አብርሃም ዮሐንስ እተ ቀደመያ ከሊመት ካቲመ፣ አግቡይ እዳረት ርያደት ሰኒ እት ሰፋየትለ ልትሰርገል ወራታት ለሰደ ክምሰልቱ እንደ ሐበረ፣ እግለ ተእሂል ለነዘመው ወለአድረሰው ሐመደ። መሕበር ወጠን አዋልድ አንሳት ኤረትርያ አቅሊም ምግብ መናበረት አንሳት እግል ትስኔ ለልትሐመድ በራምጃት ክምሰል ሰርገለ ሸርሐ። ስሌማን ዑስማን ዐቤ ዝያደት ተፋሲል እግል ልቀድም እግልኩም ቱ። መሕበር ወጠን አዋልድ አንሳት ኤረትርያ ፈርዕ አቅሊም ምግብ፣ መናበረት አንሳት እግል ትስኔ ዲብ ሐን ጽላል መሕበር እንደ ትነዘመያ፣ መትነፈዐት ለትፈናተ መሻርዕ ዐማር እግል ልግበአ ፍገሪት ለቡ በርናምጃት ክምሰል ሰርገለ ተሐበረ። እተ ፈርዕ መስኡለት ከደማት እጅትማዕየት ወእቅትሳድ አሰይዳ ኤልሳ ገብረሃንስ እግል ኤሪና ተሀበተ ሐብሬ፣ መቅደረት ወበቃዐት አንሳት እግል ትጠወር እበ ትሰርገለ በርናምጅ ሐድ 7 ሚልዮን ናቅፋ ለፈግረ እሉ፣ ለተአትናይት ፍገሪት ለትረከበት ምኑ ተእሂል ምህናት ክምሰል ተሀየበ ሸርሐት። አንሳት ዲብ ኩሉ አሽቃል ዐማር ለለአደምዕ ዶር ክምሰል በን እንደ ሸርሐት ህዬ፣ እት ሙዴርያት ሰረጀቀ ወጋላ ነፍሒ እት ሐድ 85 ሄክታር ለተዐመረ ዝያድ 90,000 ዕጨይ ተአምርታ መሻረከተን ክምሰልቱ አብርሀት። አሰይዳ ኤልሳ እንደ አትሌት፣ ዓፍየት አንሳት እግል ትትአከድ፣ ዐዋዲ ዴረት እግል ልትሸነክ ወመንገፎ እጅትማዕየት እግል ትትአከድ ክምሰል ትከደማ እንደ ሐበረት፣ መሻረከተን እት ተዕሊም፣ ወራታት ሐርስ፣ መትነፈዕ አርድ ወብዕድ እግል ትትደቀብ ወለትሳወ ሕቁቅ እግል ልርከበ ለተአትናይት ወራት ክምሰል ትሰርገለ አፍሀመት። እት ሰነት 2001 እብ መቅደረት ሕድድት ለአንበተ ሂበት ጀዋእዝ ደረሰ አንሳት መሕበር፣ ዲብ ሰነት ድራሰት 2018 ወ2019 እግለ ምን ለዐል 98 ንቅጠት ለአምጸያ አንሳት ጀዋእዝ ክምሰል ሀበ እንደ ሐበረት አሰይዳ ኤልሳ፣ 100 ደረሳይት እግል ልባስ መድረሰት ወደፍዕየት ለገብእ ሐድ 50,000 ናቅፋ ክምሰል አፍገራ ሸርሐት። ሓይሳም ወሓይሳት መተቅብለትና ሐቆለ መትዐደይት እብ አክባር ካርጅ እግል አቅብለኩም ቱ። አክባር ካርጅ ናይጄርያ። እት ግብለት ምውዳቅ ጸሓይ ናይጄርያ፣ እስክ እላ ምን ክምሰልቶም ለኢትደለው ስሉሓም እት ሐቴ እስብዳልየት ህጁም እንደ ወደው፣ ብዝሓም አጀኒት፣ ሐካይም ወብዕዳም ሰብ መቅደረት ዓፍየት እንደ ዐዝገው ክምሰል ሀርበው ዔማታት አክባር ምነ ደውለት አከደያ። እሊ ዲብ ዮም 3 ጁላይ ዲብ መዲነት ዛርያ ለገብአ ህጁም ለተዐዘገው አንፋር ዕልቦም እሙር ክምሰል ኢኮን ሀይአት አምን ናይጄርያ ሐበረው። ለተዐዘገው እግል ለአፍግሮ ወሓለት አምን ለባካት እግል ለአድምኖ ዴሽ ዲበ ባካት ፍሩር ክምሰል ሀላ ለሰብ መዝ እብ ተውሳክ ሕቡራም ህለው። እት ናይጄርያ እግል በደለ ሰላዲ ለገብእ ዐዚግ ዲብ ልትኬለም መጽእ ክምሰል ሀላ ተቃሪር ዲብ ለሐብር፣ እሊ ናይ መዲነት ዛርያመ እግል እሊ ሀደፍ እሊ እግል ልግበእ ክምሰል ቀድር ልትሀደግ። እብ ጀሀት ብዕደት እትሊ ሰነብት ለሐልፌና፣ ዲብ ውላየት ካዱና እበ ገብአ ህጁማት ምን ልውሕዶ ሰብዕ ነፈር ክምሰል ቀተለው ለከበር እብ ተውሳክ ለአክድ። ማለ 4 ጁላይ ዲብ ግብለት እንክር ፊሊፒንስ ሐቴ ጥያረት ዐስከርየት ሰበት ወድቀት ምን ልውሕዶ 50 ነፈር ክምሰል ሞተው ዲባ ወሳይል እዕላም ምነ ደውለት እኩድ ሀላ። ለጥያረት ዲብ ቀበት ጀው ፊሊፒንስ ዲብ እንተ ምን ኸጥ ሰፈራ ሐቆለ ፈግረት ክምሰል ወድቀት፣ ቅያደት ዴሽ ፊሊፒንስ ሐበረው። ሐቆለ ብቆት ወዲቅ እተ 92 ነፈር ጽዕነት ለዐለት ጥያረት ላልዔት እሳት ለከሳር ዝያደት ክምሰል ኬለመተ ለቅያደት እብ ተውሳክ ሕቡራም ህለው። ምነ ሞተው ለ49 አንፋር ዴሽ ክምሰልቶምመ እሙር ህላ። እተ ሐልፈ ወሬሕ ጁን ኦሮት ሄሊኮፕተር ዐስክርየት ፊሊፒንስ እንደ ዋድቃ ሰበት ደውሸሻ፣ እት ቀበቱ ለዐለው ስስ ነፈር ኩሎም ክምሰል ሞተው ለተቃሪር እት ለአክድ፣ እለ ብቆት ወዲቅ ጥያራት ትሉሊት እተ ደውለት ሸቀላት ካልቀት ክምሰል ህሌትመ ልትሀደግ። እለ ጥያረት እለ እብ አሳስ ምስል አሜሪካ ለአትበጽሐት እትፋቅየት አምን ወዐስከርየት ዲብ መአንበት ናይ እለ ሰነት ፊሊፒንስ ምና ትሰለመተን ክልኤ ጣኢራት ዐስከርየት አሜሪካ ለዐለያ ክምሰልታመ ለተቅሪር እብ ተውሳክ ለአክድ። እተ ሐልፈያ ሰለስ አምዕል ዲብ ጀዛይር ወድወል ባርዶባስ ወሴንት ቪንሰንት ከሳር አዳም ወማል ለአጅረ ሞጅ ወሰረፋሪፍ ኤልሳ፣ ማሌ 4 ጁላይ ዲብ እንክር ምፍጋር ጸሓይ ኩባ ዲበ በጽሐ ዲቡ ወክድ እበ ሰበበያ ብቆት ከሳር ዐባይ ጃርየት ህሌት። እበ ብቆት አራዲ ብዞሕ እብ ወሓይዝ ክምሰል ተርቀ ወአትገላ ወአብያት ክምሰል ተሃገጋ እት ልትአመር፣ ለሰረፋሪፍ 95 ኪሎ ሜትር ዲብ ሳዐት ላልትፌተት ወለውል ሄርዩ ክምሰል ዐላመ እሙር ሀላ። እሊ ሞጅ ትሮፒክስ ዮም 5 ጁላይ አስክ ምግባይ ምፍጋር ጸሓይ ኩባ እንዳ አተጅሀ፣ አስክ ከሊጅ ፍሎሪዳ እግል ለአተላሌ ክምሰልቱ ልትሀደግ ሀላ። ለሞጅ ወሰረፋሪፍ እበ ሰበበያ ፈርሀት ዲብ ኩባ ሌጠ ዝያድ 180,000 ነፈር ዲብ ድዋራት ናጊ እግል ልግዓዞ አዋምር ሕሉሉፍ ክምሰል ሀላ ለተቅሪር እብ ተውሳክ ለአክድ። ሓይሳም ወሓይሳት መተቅብለት አርእስ አክባር እግል እትገምግልኩም። ዮም እበ ጋፍ ሕውሳት ላቦራቶሪ 39 መዋጥኒን ኮሮና ቫይረስ ክምሰል ትረከበቶም ተአከደ። ውዛረት ዓፍየት ፊራሮ ፍድኢት እበር ፖሊዮ ስርግልት ክምሰል ዐለት ሸርሐት። ዲብ አቅሊም ግብለት እት አግቡይ አትመቃርሖት ዝያደት ለአረከዘ ተእሂል ተህየበ። ምን አክባር ካርጅ፣ እት ናይጄርያ ለኢትፈረገው ስለሓም ዲብ እስብዳልየት ህጁም ወደው። እት ፊሊፒንስ ለዋድቀት ጥያረት ዝያድ 50 ነፈር ሞተው ዲበ። እት ጀዛይር ባርዶባስ ወሴንት ቪንሰንት ብቆት ሞጅ ከሳር ዐባይ አጅሬት። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል እለ ሰዓት ዱሉይ ለዐለ አክባር እትለ እንዴ አትመምነ ንሳረሐንኩም። ምሴት ኬር ወበርከት ምስል ለተሌ በራምጃትና።